ກາບຮຽນທ່ານປະທານໃນພິທີ ທ່ານສົມຈິດ ອິນທະມິດ ລັດຖະມົນຕີຊ່ວຍວ່າການກະຊວງອຸດສາຫະກຳ ແລະ ການຄ້າ, ທ່ານໄຊຊະນະ ໄຊສຸລິວົງ ຮອງປະທານກຳບໍລິຫານ, ຄະນະຜູ້ບໍລິຫານລະດັບສູງບໍລິສັດຄັງສະເຄັນໂກ ຈາກໄທ, ລາວ, ອິນໂດເນເຊຍ ແລະ ພະມ້າ, ຜູ້ບໍລິຫານລະດັບສູງບໍລິສັດພັນທະມິດຄູ່ຄ້າທັງໃນ ແລະ ຕ່າງປະເທດ, ສະມາຊິກຄອບຄົວຄັງສະເຄັນໂກທີ່ຮັກ ແລະ ແຂກຜູ້ມີກຽດທຸກໆທ່ານ. ວັນນີ້ ຜົມ ອິດທິສັກ ອຳພັນຍຸດ ປະທານກຳມະການບໍລິຫານ ໃນນາມຂອງບໍລິສັດຄັງເຊັນເຄັນໂກ ອິນເຕີເນຊັນແນລ ຂໍຕ້ອນຮັບທຸກໆທ່ານເຂົ້າສູ່ງານສະເຫຼີມສະຫຼອງຄົບຮອບ 12 ປີ ບໍລິສັດຄັງສະເຄັນໂກ ເນັດເວີກ ສາທາລະນະລັດ ປະຊາທິປະໄຕ ປະຊາຊົນລາວ ດ້ວຍຄວາມຍິນດີຍິ່ງ. ສະບາຍດີ. ຕາງໜ້າໃຫ້ກະຊວງອຸດສາຫະກຳການຄ້າແຫ່ງ ສປປ ລາວ, ກ່ອນອື່ນໝົດຂໍສະແດງຄວາມຊົມເຊີຍມາຍັງບໍລິສັດຄັງເຊັນທີ່ມີອາຍຸຄົບຮອບ 12 ປີ. ຄວາມຈິງແລ້ວ ບໍລິສັດຄັງເຊັນກໍໄດ້ປະກອບສ່ວນຊ່ວຍເຫຼືອ ຫຼືວ່າປະກອບພັນທະໃຫ້ແກ່ປະເທດເນາະ, ໂດຍສະເລ່ຍໃນແຕ່ລະປີແລ້ວກໍມີພັນທະອາກອນຕ່າງໆ ກໍຫຼາຍກວ່າ 600 ລ້ານກີບ, ຊຶ່ງເປັນຕົວເລກອັນໃຫຍ່ພໍສົມຄວນ. ຢາກເວົ້າອີກອັນໜຶ່ງວ່າ ອັນສຳຄັນໃນການດຳເນີນທຸລະກິດນີ້ ເຮົາຕ້ອງເບິ່ງເຈົ້າຂອງ, ເບິ່ງປະທານ ແລະ ເບິ່ງຄະນະບໍລິຫານງານເຂົາເຈົ້າ ເປັນບໍລິສັດທີ່ມີຄຸນນະທຳບໍ່? ຄັນບໍ່ມີຄຸນນະທຳ ຖືວ່າທຸລະກິດເຮົາບໍ່ຢູ່ມາຮອດ 12 ປີ ຂ້າພະເຈົ້າຄິດວ່າ. ຂ້າພະເຈົ້າບອກເລີຍວ່າບໍ່ມີບໍລິສັດໃດແລ້ວທີ່ຢູ່ໃນປະເທດລາວດຳເນີນທຸລະກິດຮູບແບບທຸລະກິດຂາຍຕົງ. ມື້ນີ້ທ່ານມາຖືກທາງແລ້ວ. ມື້ນີ້ທ່ານເຫັນແລ້ວວ່າຄົນທີ່ປະສົບຜົນສຳເລັດຫຼາກຫຼາຍທ່ານຢູ່ໃນເວທີ. ຄົນກຸ່ມນີ້ຄືບຸກຄົນທີ່ປະສົບຜົນສຳເລັດ, ເຂົາຜ່ານຜ່າອຸປະສັກຕ່າງໆນານາຫຼາກຫຼາຍຢ່າງ. ແລ້ວຂ້າພະເຈົ້າກໍເຊື່ອວ່າທີ່ທ່ານນັ່ງຢູ່ນີ້ເນຍ ທ່ານກໍຢາກປະສົບຜົນສຳເລັດເຊັ່ນກັນແມ່ນບໍ່? ຢາກສຳເລັດບໍ່? ພາບຂ້າພະເຈົ້າໃນວັນນີ້ເນຍ ມັນກໍຄືອະນາຄົດຂອງທ່ານ. ບໍ່ສຳຄັນດອກວ່າທ່ານຈະເປັນໃຜ, ບໍ່ສຳຄັນວ່າທ່ານຈະເຮັດຫຍັງມາ, ບໍ່ສຳຄັນດອກວ່າຊີວິດຂອງທ່ານເນຍຂາຍຫຍັງຕໍ່ຫຍັງມາທັງຊີວິດ, ແຕ່ມື້ນີ້ຖ້າມາເປັນຂາຍຢາສີຟັນແລ້ວເຮັດໃຫ້ທ່ານລວຍ, ເອົາບໍ່? ເອົາບໍ່? ໃນມື້ນີ້ຂ້າພະເຈົ້າເຊື່ອວ່າທຸກທ່ານຕັ້ງໃຈມາທີ່ຈະມາເບິ່ງອະນາຄົດຂອງທ່ານ ແລະ ຂ້າພະເຈົ້າກໍເຊື່ອວ່າທ່ານສາມາດທີ່ຈະປະສົບຜົນສຳເລັດ. ແລ້ວເຈີກັນໃນເວທີຕໍ່ໄປ. ຂໍໃຫ້ທຸກຄົນປະສົບຜົນສຳເລັດ.